ଆଜ୍ଞା ମାତା ନ ଥାଇ ପୁତ୍ରର, ଆଜ୍ଞା ମାତା ନ ଥାଇ ପୁତ୍ରର, ପହିଲା ଜନମ, ପହିଲା ଜନମ। ଆଜ୍ଞା ମାତା ନ ଥାଇ ପୁତ୍ରର, ପହିଲା ଜନମ, ପହିଲା ଜନମ। ଆଜ୍ଞା ସେ ପୁତ୍ରର ଆର୍ ନାମ ଅଟେ, ସେ ପୁତ୍ରଟି ଆଜ୍ଞା ତାର ବିଶ୍ୱକର୍ମା ନାମ, ବିଶ୍ୱକର୍ମା ନାମ। ତାପରେ ଦିନେ କାଣା ହେଇଛେ? ମାତା ନ ଥାଇ ପୁତ୍ରର ହୋଇଲା ଜନମ। ମାତା ନାଇଁ ଥାଇ କେନ୍ ପୁତ୍ର ଜନ୍ମ ହେଇଛେ? ସେ ହେଉଛନ୍ତି ବିଶ୍ୱକର୍ମା ଦେବ ଦେବ। ବାପରେ ସେ ଶିଳ୍ପୀ ବର, ବାପରେ ସାରା ବିଶ୍ୱ ବ୍ରହ୍ମାଣ୍ଡ କିଏ ତିଆର କରିଛନ୍, ବାପରେ ତାଙ୍କର ଚରଣାରବିନ୍ଦରେ ଆମର କୋଟି ଦଣ୍ଡବତ। ବାପରେ ସେ କିଏ? ସେ ହେଉଛନ୍ତି ବିଶ୍ୱକର୍ମା। କେନ୍ତା ପଥରେ ଜନ୍ମ ହେଇଥିଲେ? ବାପରେ। ବାପରେ, ଇ ସମୟରେ କାଣା ହେଲା? ବାପରେ, ତାରା ମାନେ କାଣା ହେଇଛେ? ଆଜ୍ଞା ବ୍ରହ୍ମା ବିଷ୍ଣୁ ମହେଶ୍ୱର, ତିନି ଭାଇ ଜାଣ, ତିନି ଭାଇ ଜାଣ। ଆଜ୍ଞା ବ୍ରହ୍ମା ବିଷ୍ଣୁ ଆର୍ ମହେଶ୍ୱର, ତିନି ଭାଇ ଜାଣ, ତିନି ଭାଇ ଜାଣ। ଆଜ୍ଞା ତିନି ପୁର ଆର୍ ବାଣ୍ଟି ନେଲେ, ଆର୍ ପିତା ଠାରୁ ଜାଣ, ପିତା ଠାରୁ ଜାଣ। ବ୍ରହ୍ମା, ବିଷ୍ଣୁ, ମହେଶ୍ୱର ତିନିଟା ପୁର ନେଲେ। ସେଟା କିଏ କିଏ? ବାପରେ, ବ୍ରହ୍ମ ବୈକୁଣ୍ଠ ନେଲେ କେନ୍ଟା? ବାପରେ, 16 ତ ବୈକୁଣ୍ଠ 16ଟା ଅଛି ଆଜ୍ଞା। 16 ବୈକୁଣ୍ଠ ଆପଣମାନେ ଦେଖିଥିବେ ଶିବ ପୁରାଣର ପଞ୍ଚମ ଖଣ୍ଡ। ତ ତେଣୁକରି ତ ତିନିଟା ବୈକୁଣ୍ଠ କେନ୍ କେନ୍ଟା? କେନ୍ କେନ୍ଟା? ଗୁଟେ କୈଳାସ ବୈକୁଣ୍ଠ, ଗୁଟେ ବ୍ରହ୍ମ ବୈକୁଣ୍ଠ, ଆଚ୍ଛା। ବାବରେ, ଏବଂ ଆର୍ ଗୁଟେ କ୍ଷୀର ବୈକୁଣ୍ଠ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ତିନିଟା ଯେନ୍ ବୈକୁଣ୍ଠର ହେଲା, ତ ତିନି ଭାଇ ମହାସମୁଦ୍ର କୂଳରେ ବିଚାର କରୁଛନ୍, ତାଙ୍କର ପିତା ନିରାକାର ସଙ୍ଗରେ। ଯେ ଆମେ ତ ତିନି ଭାଇ ତିନିଟା ପୁର ଦେଇ ଦଉଛନ୍, ହେଲେ ଇ ବୈକୁଣ୍ଠ ବୋଲି ଯେ ନାଁଟା ଦଉଛ ପ୍ରଭୁ। ଆଚ୍ଛା। ହେଲେ ଇଟା ବୈକୁଣ୍ଠ ଖାଲି ଏନ୍ତା ଇ ପୁର ନେଇଗଲେ ହେବା କାଁ? ଇ ଶୂନ୍ୟ ମାର୍ଗରେ ଆମେ ରହମୁ କାଁ? ଆମେ କେନ୍ତା କରି ତାର ମାନେ ସେ ପୁର ନିର୍ମାଣ ହେବା, ମନ୍ଦିର ନିର୍ମାଣ ହେବା, ଆର୍ ତମେ ଇ କଥା କହିଦେଲା ବୋଲଛନ୍। ସେଇ ସମୟରେ ବିଚାର କରୁଛନ୍, ତିନି ଭାଇ ଯେତେବେଳେ ବିଚାର କରୁଛନ୍, ଇ ସମୟରେ ବ୍ରହ୍ମା ବୋଇଲେ, ବାବରେ ଚିନ୍ତା ନ କର ହେ ଆହେ, ବିଷ୍ଣୁ ମହେଶ୍ୱର, ବିଷ୍ଣୁ ମହେଶ୍ୱର। ବାବରେ ମୁଁ ଅଙ୍ଗୁଜ ନ କରିବି, ଏକ ଶିଳ୍ପୀ ବର, ଏକ ଶିଳ୍ପୀ ବର। ଆଜ୍ଞା ବିଶ୍ୱକର୍ମା ବୋଲି ତାଙ୍କର ନାମ ଦେବ ଆଜି, ନାମ ଦେବି ଆଜି। ତାପରେ ବ୍ରହ୍ମା କହିଲେ, ତମେ ଚିନ୍ତା ନାଇଁ କର, ଇଟା ମହାସମୁଦ୍ର କୂଳରେ ଥାଇକରି ତିନି ଭାଇ ବିଚାର କଲେ। ଆର୍ ସେଇ ସମୟରେ ବ୍ରହ୍ମା ବୋଇଲେ, ବାବୁରେ, ତମେ ଚିନ୍ତା ନାଇଁ କର, ମୋର ଅଙ୍ଗରୁ ଗୁଟେ ମୁଇଁ ଶିଳ୍ପୀ ବରଟେ ତିଆର କରୁଛେଁ ବୋଇଲେ। ଆର୍ ତାପରେ ବ୍ରହ୍ମା କାଁ କରୁଛନ୍? ଆଗୋ ମୂଳ ମନ୍ତ୍ର ଉଚ୍ଚାରଣ କରିଲେ ବ୍ରହ୍ମା, କରିଲେ ବ୍ରହ୍ମା। ତାଙ୍କର ବାମ ଅଙ୍ଗୁ ଆର୍ ଜନ୍ମ ହେଲେ ପ୍ରଭୁ ବିଶ୍ୱକର୍ମା ହୋ, ପ୍ରଭୁ ବିଶ୍ୱକର୍ମା। ଆଜ୍ଞା ସେ ବିଶ୍ୱକର୍ମାଙ୍କ ଦେଖ, ଆର୍ ସେ ବିଶ୍ୱକର୍ମାଙ୍କ ଦେଖ। 36 କୋଟି ପୁତ୍ର, 36 କୋଟି ପୁତ୍ର। ତ ବିଶ୍ୱକର୍ମାଙ୍କର 36ଟା ପୁତ୍ର ସେମାନେ ନିଜେ ଜନ୍ମ କଲେ। କିଏ? 36ଟା, ମାନେ 36ଟା ପୁତ୍ର ଜନ୍ମ କଲେ। ଆର୍ ସେ 36ଟା ପୁତ୍ର ମାନେ କିଏ କିଏ? ଘନଶ୍ୟାମ ଆଜ୍ଞା, ମୁଁ କିଛି ପୁରସ୍କାର ଦେଇଛନ୍, ଭଗବାନ ତାଙ୍କ ସର୍ବମଙ୍ଗଳମୟ କରନ୍ତୁ, ବୋଲାନ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ଆଜ୍ଞା ବୋଇଲେ କେଡ଼େ ସୁନ୍ଦର କଥାଟେ କହେଲ। ବହୁତ ବଢ଼ିଆ ଲାଗଲା। ହଁ। ହେଲେ ପୁରାଣର ନାମ ଟିକେ କହବ ବୋଇଲେ। କହବ ବୋଇଲେ। ବାପରେ, ତାହେଲେ ପୁରାଣର ନାମ କହେମା। ଆଜ୍ଞା, ପୁରାଣର ନାମ ଶୁଣ ଆହେ ସାଧୁ ସନ୍ଥ, ଆହେ ସାଧୁ ସନ୍ଥ। ଆଜ୍ଞା, ପୁରାଣର ନାମ ଅଟେ ବ୍ରହ୍ମ ବୈବର୍ତ୍ତ, ବ୍ରହ୍ମ ବୈବର୍ତ୍ତ, ବ୍ରହ୍ମ ବୈବର୍ତ୍ତ। ଆଜ୍ଞା, ବ୍ରହ୍ମ ବୈବର୍ତ୍ତ ପୁରାଣ, କ୍ଷେତ୍ରମୋହନ ରଚନା, କ୍ଷେତ୍ରମୋହନଙ୍କର ରଚନା। ଆଜ୍ଞା, ଦୋଷାଦୋଷ ନ ଧରିବ, ମୁଇଁ ମୂର୍ଖ ସମାନ, ମୁଇଁ ମୂର୍ଖ ସମାନ। ଆଜ୍ଞା, ତୁମର ପୁତ୍ର ଆର୍ ପରି ଜଣେ, ମୁହିଁ ତୁମର ପୁତ୍ର, ମୁହିଁ ତୁମର ପୁତ୍ର। ଆଜ୍ଞା, ଅଜ୍ଞାନ ବାଳକ ମୋର, ମୁଇଁ ତ ନାହିଁ ଜ୍ଞାନବନ୍ତ, ନାହିଁ ଜ୍ଞାନବନ୍ତ। ଆଜ୍ଞା, ବ୍ରହ୍ମ ବୈବର୍ତ୍ତ। ଖାଲି ତ ବୋଲେ ନାଇଁ ହୁଏ। ଆଜ୍ଞା, ବ୍ରହ୍ମ ବୈବର୍ତ୍ତ ପୁରାଣ ଚାରି ଖଣ୍ଡ ଅଛି। ଆଜ୍ଞା, ପ୍ରଥମ ଖଣ୍ଡରେ ପ୍ରମାଣ ରହିଛି, ପ୍ରମାଣ ରହିଛି। ତାହେଲେ ଟିକେ ଆମେ ଆଗକେ ଯିବା। ବ୍ରହ୍ମ ବୈବର୍ତ୍ତ ପୁରାଣ ପ୍ରଥମ ଖଣ୍ଡରେ ଏଇଟା ଅଛି ଆଜ୍ଞା। ଆପଣମାନେ ଖୋଜିବେ, ନିଜେ ବହୁତ ସୁନ୍ଦର ଭାବେ ପାଇବେ। ଆମେ ଯାହା ଛାଡ଼ିଥିମା ଆମେ, ଆର୍ ବି ଅନେକ ପ୍ରକାର ଥିବା, ସବୁ ଜାଗାର ମନେ ଅଛି ଆଜ୍ଞା। ଥିବା, ତାହେଲେ ଟିକେ ଆମେ ଆଗକେ ଯିବାକେ ପଡ଼ବା। ଲେଟର ଆଇଛେ, ଲେଟର। ଏଟା ତ କହିଲେ ଆଜ୍ଞା, 1 ନମ୍ବର ପ୍ରଶ୍ନ ଖାନି ଗୁଟେ ଦେଇଛନ୍ ଚିଠିରେ। ବିଶ୍ୱକର୍ମାଙ୍କ ବାବାଙ୍କର ଜନ୍ମ କେବେ ଏବଂ ତାଙ୍କର ପିତାମାତାଙ୍କ ନାମ କଣ? ଏ ତ ପଚାରିଥିଲେ ଆଉ ଗୁଟେ ଜଣେ ଆଜ୍ଞା। ଆର୍ ସବୁ ଗଛର ଫୁଲକେ ଫୁଲ କହିଲେ, ଆମ୍ବ ଗଛର ଫୁଲକେ ବଉଳ କଣ ପାଇଁ କହିଲେ? ବାବୁ, ହାଁ? ଇଟା ମାନେ ଆଜ୍ଞା ଛାଡ଼ିଛୁ ଆଜ୍ଞା, ୟୁଟ୍ୟୁବରେ କେତେ ଗୀତ ଅଛି ଆଜ୍ଞା ଏଟା? ହାଁ? ହେଲେ ଗୁଟେ କଥା, ଆମେ ଫେର୍ ବି ଆଜ୍ଞା ମାନେ ଆମେ ଟିକେ ଆଗକେ ଯାଏସୁଁ, ଫେର୍ କହିଦେମି। ଚିନ୍ତା ନାଇଁ। ବାବରେ, ତାହେଲେ ଟିକେ ଆଗକେ ଯିବାକେ ପଡ଼ବା। ହରି ହେ କଂସ ଭଗିନୀ ସୁତ ଗୋପୀ ନାୟକ। କାମିନୀ ରାଧିକା ସଙ୍ଗ ପାଇ ବାବରେ, କଂସ ଭଗ୍ନୀ ସୁତ ଗୋପୀ ନାୟକ କଂସ ଐରି ସେ କାଳୀ ଦଳକ। କଂସର ଭଗ୍ନୀ ହେଲେ କିଏ? ଦେବକୀ। ଦେବକୀଙ୍କର ସୁତ ଯେନ୍ତି କୃଷ୍ଣ ଭଗବାନ। ଆଜି ସେ କୃଷ୍ଣଙ୍କ ଲୀଳା ଟିକେ ଆଜି ଆରମ୍ଭ କର୍ମା ଆଜ୍ଞା ମାନେ। ତୁମକେ ଟିକେ ଯାଉ ଆଜ୍ଞା ମାନେ, ଟିକେ ଆଗକେ ଟିକେ ନେମା। ତାପରେ ଫେର୍ ମଝିରେ ଶାସ୍ତ୍ର ଆଲୋଚନା ଯାହା କରିବା କଥା କର୍ମା। ତୁମକେ ଟିକେ ଆଗକେ ନାଇଁ ନେମା ମାନେ ଆମର କଣ ଫେର୍ ରହିଯିବା ଆଜ୍ଞା ମାନେ। ତାପରେ ଆଗକେ ଯିମା, କେନ୍ତା ବାଟରେ ଯିମା? ହେଲେ କଂସ ଭଗ୍ନୀ ସୁତ ଗୋପୀ ନାୟକ, ସେ କୃଷ୍ଣଙ୍କ ଲୀଳା ଟିକେ ଆଜି ଆରମ୍ଭ କର୍ମା। ରାଧା ମାଇ ଏଥିରେ ତାଙ୍କର ନାଁ ଗାଁ କହିକିରି ଯାଇଛନ୍। ଆମେ ବି ଆମର ନାଁ ଗାଁ ଟିକେ କହେବାକେ ପଡ଼ବା। କେନ୍ତା ବତରା କହେମା? ଆରେ ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି। ଆର୍ ଗୁଟେ ଆଜ୍ଞା ମତେ କହିଥିଲେ, ଦେବକୀର ଦୁଃଖୀ ଶଙ୍ଖାଳି ଗାବ ବୋଲି କହିଥିଲେ। ଗାମା ବି ହେଟା ଆଜ୍ଞା। ହେଲେ ଏଇ ଗୀତଟା ଗାବାକେ ପଡ଼ବା କେନ୍ତା ବତରା? ବାବରେ। ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ଏ ନାମ ମୋର ଦେଲେ ଗାର୍ଗ ତପ ଚାରେ ସେ ବିଚାରି। ନାମ ମୋର ଦେଲେ ଗାର୍ଗ ତପ ଚାରେ ସେ ବିଚାରି। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। ତାପରେ ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ନାମ ମୋର ଦେଲେ ଗାର୍ଗ ତପ ଚାରେ ସେ ବିଚାରି। ନାମ ମୋର ଦେଲେ ଗାର୍ଗ ତପ ଚାରେ ସେ ବିଚାରି। କୃଷ୍ଣ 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 ବୋଲି ଥିଲେ ତ୍ରିଦଶ ଦେବତା ବୋଲି ସେ ବିଚାରି। ଥିଲେ ତ୍ରିଦଶ ଦେବତା ବୋଲି ସେ ବିଚାରି। କୃଷ୍ଣ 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 ବୋଲି, କୃଷ୍ଣ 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 ବୋଲି। ବେଦ ଧ୍ୱନି କଲେ, ମୂଳ ମନ୍ତ୍ର ଉଚ୍ଚାରଣ କଲେ, ଆର୍ ଭଗବାନଙ୍କର ନାମକରଣ କରିଦେଲେ କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି ତିନି ଥର ଉଚ୍ଚାରଣ କଲେ। ଆଚ୍ଛା। ତାପରେ ଭଗବାନଙ୍କର ନାଁଟା ସେଦିନ ଠାରୁ କୃଷ୍ଣ ହେଇଗଲା। ହେଇଗଲା। ହଁ? ହଁ। ତ ତେଣୁକରି ବାବୁରେ, ଗୋଟେ କଥା, ଆଉ ଗୋଟେ ଗୀତ ଆଜ୍ଞା ଯେହେତୁ କହିଥିଲେ, ତାର ଭିତରେ ଗାଇବାକୁ ପଡଲା।